ສະຖານະການຊາຍແດນ ຕັ້ງແຕ່ມື້ຄືນຮອດຕອນນີ້ພີ່ນ້ອງ. ມື້ຄືນຜິດປົກກະຕິເລັກນ້ອຍ ມື້ຄືນນີ້ ສຽງປືນມື້ຄືນນີ້ມີເລັກນ້ອຍຈິງໆ ພີ່ນ້ອງ. ໂດນໆ ຊົ່ວໂມງສອງຊົ່ວໂມງ ຊ່ວງ 6 ທຸ່ມໄດ້ສອງເທື່ອ ກະໂດນໆ ອີກເທື່ອໜຶ່ງ. ຫຼັງຈາກພະອາທິດຂຶ້ນມາພີ່ນ້ອງ ທະຫານໄທເຮົາຈັດຄືເກົ່າ. ຄາດວ່າທາງຊ່ອງກັນມາ ມື້ຄືນນີ້ ມື້ເຊົ້ານີ້ ມື້ເຊົ້ານີ້ຈັດອີກ ສຽງມາຈາກຊ່ອງກັນມາ ທາງພູບັກເຂືອນີ້ເລັກນ້ອຍ ມື້ເຊົ້າເດ້ພີ່ນ້ອງ. ຈົນເຖິງຕອນນີ້ລະ ຕອນຜົມກຣີດຢາງຢູ່ນີ້ ມື້ຄືນເຂົ້າເວນເນາະ ມື້ຄືນບໍ່ໄດ້ກຣີດຢາງ ກາງເວັນມາເຮົາກໍມາກຣີດຢາງ ເພື່ອຕຸນສະບຽງເດ້ພີ່ນ້ອງ. ບໍ່ເຮັດບໍ່ໄດ້ ມັນຊິບໍ່ມີກິນພີ່ນ້ອງ. ສະຖານະການຕອນນີ້ຖືວ່າລົດລະດັບລົງຫຼາຍເຕີບພີ່ນ້ອງ. ພໍ່ແມ່ພີ່ນ້ອງເຮົາທີ່ອົບພະຍົບໄປກະທະຍອຍກັບມາເນາະ, ແຕ່ຕອນນີ້ຜົມບໍ່ຢາກໃຫ້ກັບມາເນາະພີ່ນ້ອງ. ມື້ຄືນກະເຕືອນໄປຢູ່ທ່ານໜຶ່ງເນາະ ຊິມາກະບໍ່ຢາກໃຫ້ມາປານໃດຄັບ. ຖືວ່າມັນງຽບກໍຈິງພີ່ນ້ອງ, ມັນບໍ່ໄດ້ເຊົາເດ້ພີ່ນ້ອງ, ມັນງຽບ ມັນຫ່າງໆ ມັນບໍ່ໄດ້ເຊົານະ. ຈັກຍາມໃດມັນຊິຍິງເຂົ້າມາອີກ. ມັນໄວ້ໃຈບໍ່ໄດ້ ຂະເໝນໄວ້ໃຈບໍ່ໄດ້ ຢ່າໄປເຊື່ອມັນ. ອົດລໍອີກຈັກຄາວ ຢູ່ໃນສູນອົບພະຍົບເຮົາກໍຍັງປອດໄພຄັບ. ຖືວ່າມັນກໍຊິຄັບແຄບແດ່ເນາະ, ກໍຢູ່ໆກັນໄປກ່ອນພີ່ນ້ອງ. ດຽວສະຖານະການດີຂຶ້ນ ດຽວທາງທີມງານພວກຜົມກໍຊິແຈ້ງໄປໃຫ້ມາໄດ້ພີ່ນ້ອງ. ເຮົາຖ້າຟັງທະຫານທາງການກ່ອນ. ລ່າສຸດຊ່ອງບົກ ຊ່ອງກັນມາ ຜົມຕິດຕໍ່ບໍ່ໄດ້ພໍທາງເລີຍພີ່ນ້ອງ, ຈັ່ງວ່າບໍ່ມີລາຍງານໃຫ້ຟັງ. ເຖິງຕອນນີ້ກະຍັງຕິດຕໍ່ບໍ່ທັນໄດ້ພີ່ນ້ອງ, ຕິດຕໍ່ທະຫານບໍ່ທັນໄດ້. ກະຄິດຮອດເນາະ ເປັນຫ່ວງ ຈັກເປັນຈັ່ງໃດ, ກະໂທບໍ່ຕິດ ກະຢາກອັນນີ້ເດ້. ກະຍາກນະພີ່ນ້ອງ, ຖືວ່າຍາກ ພື້ນທີ່ເນາະ, ມັນຕ້ອງລະວັງຕະຫຼອດ 24 ຊົ່ວໂມງ. ລາງເທື່ອກໍບໍ່ໄດ້ນອນ, ຊ່ວງໜຶ່ງຫັ້ນບໍ່ໄດ້ນອນຫຼາຍຄືນພີ່ນ້ອງ, ທະຫານບໍ່ໄດ້ນອນ, ກໍປ່ຽນກັນນອນ ເທື່ອລະຄົນສອງຄົນ ກໍປ່ຽນກັນໄປເລື້ອຍໆ. ກະສຸນເຮົາພ້ອມ, ສະບຽງເຮົາພ້ອມ, ກຳລັງໃຈຍັງພ້ອມຢູ່ພີ່ນ້ອງ, ຖືວ່າຍັງດີຢູ່ຄັບ.